ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 28 ፌብርዋሪ ሰነት 2024 ዱሉይ ለሀለ አክባር ለቀድም እግልኩም አድም አብ ሐሪሽ አና። ከሰልፍ አርእስ አክባር። እዳረት አቅሊም ጋሽ ባርካ ጌማም ሽቅላ ወዴት። ገበይ አስመረ ባጽዕ አትሳናይ ገብእ ዲበ ሀላ። ተሰነይ ሰዳይት እግል ግድዓት ዓይላት ገብእ። ጀርመን ሸርሕ ርኢስ ፈረንሳ ተትዐግብ። ሕኩመት ሜክሲኮ ጀማርክ ዲብ እተይ ሐጺን ወአሉሚንዩም አሜሪካ እግል ትወስክ ቀርር። ግብለት ኮርያ ሕዳን ወሊድ ሸቀላት ከልቅ ሀላ። ምን አርእስ አክባር ዲብ ተፋሲሉ። እዳረት አቅሊም ጋሽ ባርካ እብ ደረጀት አቅሊም እተ ገብእ በራምጃት ዐማር እብ ዓመት፣ እት ሰነት 2024 ለትሰተተ ኤታን ህዬ እብ ፍንቲት እግል ልትዐወት ለሀደፈ ህድግ ዲብ ዮም 27 ፌብርዋሪ ዲብ ባርንቶ ወዴት። እተ ምስል መስኡሊን አቅሳም፣ አፍርዐት፣ ውሕዳት ወውሕዳት ለገብአት ህድግ ሓክም አቅሊም ጋሽ ባርካ ሰፊር መሐሙድ ዐሊ ሕሩይ ለሀደፍ ለፈግረ በራምጅ ዲብ ወክዱ እግል ልታመም በክት እግል ልትከለቅ ወእግል ልሳድፍ ለቀድር መታክል ምን አዜሁ እንደ ትፈረገ ሐል ለለአመጽእ አፍካር እግል አሌላይ ክምሰልቱ ዲብ ወዴሕ፣ ክለን ጀሃት ለሀደፍ ወርእየቱ ዲብ ወግም ለልአቴ አትመቃርሖት መቅደረት አዳም ወአርዛቅ እቱ እንደ ረከዘያ፣ እብ ወክድ ወአፍረዮት ለልትቀየስ አግቡይ እቡ እግል ልታብዐሁ ክምሰል ወጅብ ሸርሐ። ከደማት እጅትማዕየት ወአትሓያስ እቅትሳድ መዋጥኒን ምን አግደ ሀደፍ እዳረት አቅሊም ክምሰልቱ፣ ክሉ ለልትሰተት በራምጅ ህዬ፣ እሊ ሀደፍ እሊ ዲብ ሕሳብ ለአተ እግል ልግበእ ክምሰል ወጅብ ለሸርሐ ሰፊር መሐሙድ ሕሩይ፣ እት ሰነት 2024 እግል ልትሸቀ ስቱት ለሀለ በራምጅ እግል ልታመም ገብአ ምን ገብእ፣ ሕስር ዛይድ እግል ልትሀየቡ ለከስስ ተውዴሕ ቀደመ። እተ አቅሊም ዲብ ለትፈናተ መጃላት ፍሩራም ለህለው ሸቃለ ሕኩመት 73 ምእታይት ምኖም ሸባብ ሰበት ቶም፣ እት ሰርገሎትለ በራምጅ ለሀለ በክት ዐቢ ክምሰልቱ ዲብ ለሐብር፣ እሊ አርዛቅ እሊ ዲብ መዓሉ እግል ልውዐል ናይ ሕበር ሽቅል ክምሰል ልጠለብ አከደ። ሰፊር መሐሙድ ዐሊ ሕሩይ ዲብ ደንጎበ ክሎም መስኡሊን ፈዓልየትለ በራምጅ እብ ተስትህል እግል ልታብዖ፣ ሓድረት ሐብሬ እንዴ አከአለለው ዲብ ለከስሰን ጀሃት እብ ሻፍገት እግል ለአብጽሖ እንዴ አትፋቀደ፣ እግል አትመቃርሖት ቅድረት አዳም ወመትባዳል ተጃርብ ለሀደፉ በራምጅ እግል ልግባእ ተእሂል ክምሰል ልትሀየብ ሸርሐ። ምሽተርከት እብ ጀህቶም፣ መውዕል አግሩዝ ዲብ መአሰሳት ሕኩመት እግል ሕስር እግል ልትሀየቡ፣ አብካት ምህናት ወአካዳምየት ተዕሊም እግል ልፍያሕ፣ ፈዓልየት በራምጅ ዐማር ለለሐልክ ነዋቅስ ህዬ እት በገይዳት ሐል እግል ልግበእ እግሉ፣ አካናት ሸቃለ እግል ልግበእ፣ ክምሰልሁመ ቀድየት ንቅጠት ጋዝ ባርንቶ ሕስር እግል ልትሀየባ ለልብል አራእ ቀደመው። አግደ ከጥ አስመረ ባጽዕ አሳስያይ አትሳናይ ገብእ እቱ ክምሰል ሀላ መመቅረሐት ናይለ ሽቅል ሸርሐው። ለእብ ሸሪከት ብናእ አስቤኮ ገብእ ለሀላ ሽቅል ምን ግንዳዕ እንዴ አንበተ፣ ሰኒ ለአተላለ ክምሰል ሀላ ወአስክ ባጽዕ ክምሰል በጽሐ ምን ሜርሐትለ በርናምጅ ኢንጅነር ስዩም ተክሌ ሐበረ። መጥመጦር እሊ ምን ማዕጣል እንደ አንበተ አትሳናይ ወሽቅየት ከባሪመ እንቡት ክምሰል ሀላ ትሸርሐ። ምን ወርሕ ሰብተምበር ሰነት 2023 እግለ ወራታት መርሕ ለሀለ መሀንድስ ፊሊጶስ ግርማይ እብ ጀሀቱ፣ አሀምየት ናይለ ከጥ እንደ ሸርሐ፣ መቅደረት አዳም ወአላት ማሽነሪ ካፍየት ክምሰል ህሌት ወድሐ። እት ሽቅየት አትሳናይ ገበይ አስመረ ባጽዕ ዝያድ 10 ማሽነሪታት ወዝያድ 200 ነሐር አዳም ፍሩራም ክምሰል ህለው ለረከብናሀ ሐብሬ እብ ተውሳክ ተአፍህም። ስካን እዳረት ደዋይሕ መስከረም ምዴርየት ተሰነይ ዲብ ዳሕየቶም እግል ለህለየ ዓይላት ሕጉዛት እግለን ሰዳይት ክምሰል ወደው መስኡለትለ ዳሕየት አሰይደ ሉችያ ገብረሂወት ሐበረት። ለእብ ሸዐብ ለአትፋገረ 52 ኩንታል እክል፣ እብ መክተብ እዳረትለ ዳሕየት እግል ለትሌለው ሐድ 100 ሕጉዛት ጼዋ እግለን ዲብ ሕዱር ልጅነት ሰዳይት ወእዳረት ምዴርየት ክምሰል ተሀየበ እት ተሐብር ህዬ፣ እግለ ፍክረት ወምስዳር ለነስአው ዐባይ ዐድ ሐመደት። አንፋር ለንጀት እተ ሀበወ ሐብሬ፣ ዮም ዓመት ከረም ሐዋኒት ሰበት ዐለት፣ እተይ ሐርስ ሰኒ ሰበት ኢትረከበ፣ ዲብ ምግቦም እግለ ነብረ ሕጉዛት ዓይላት እግል ልስደው ክምሰል ትበገሰው ዲብ ለፍህሞ፣ እት ብዕድ እዳራት ደዋይሕመ ክእነ ለትመስል ምስዳር እግል ትትነሰእ ትወሰው። ለሰዳይት ገብአት እግሎም ጀሃት እብ እንክሮም፣ ሸዐብ ለወደየ እግሎም ሰዳይት ሐመደው። እዳረት ምዴርየት ስነይ እግል እላ ለትመስል ሰዳይት ሕጉዛት ዓኢላት እተ ሐልፈየ ሰኖታት 103 ኩንታል ክምሰል ሀበትመ ወሳይቀ ለሐብር። ሓምሳይ ምእተመር መትነዛም ሸባብ ሸቃለ ምዴርየት እምነ ሐይሊ ዲብ ዮም 15 ፌብርዋሪ ዲብ ኩደብዑር ገብአ። መስኡል ፈሬዕ መሕበር ወጠን ሸባብ ወደረሰ ኤረትርያ ናይለ ምዴርየት ሻብ ሸዊት ወልዳይ እተ ለአስመዐ ከሊመት፣ ለሀደፍ ሸባብ ሸቃለ ፈዛዐቶም ወመትነዛሞም እንደ አተረደው፣ እት በራምጅ መሕበር ወጠን ዶሮም እግል ለአግዱ ለሀደፉ ክምሰል ቱ ወደሐ። መስኡል ፈርዕ ተዕሊም ምዴርየት እምነ ሐይሊ መምህር መርሕ ኪሮስ እብ ጀህቱ፣ አህምየት ናይለ መትነዛም ዲብ ፈስር እት ኩሉ መጃላት መቅደረት ሸባብ እግል አተረዶት ጸገም ትሩድ እግል ልግበእ ትፋነ። እት አቅሊም ዐንሰበ መትነዛም ምስኩናም ሐርብ ዲብ መሕበር እንደ ተአከደ እግል አስነዮት መናበረቶም ካድም እግል ልግባእ ምን ዮም 21 እስክ ዮም 23 ፌብርዋሪ ዲብ ምዴርየት አስማጥ ሐልሐል ወመለብሶ እተ ገብአ እጅትማዕ ሊከት ቀደመት። መስኡል ፈሬዕ መሕበር እተ አቅሊም ዐንሰበ አሰይድ ሽመወሌ ወልደገርጊስ፣ ምስኩናም ሐርብ እብ እቅትሳድ ርሖም እግል ልቅደሮ፣ እት ለትፈናተ አካናት መአሰሳት ልትፈተሕ እግሎም ክምሰል ሀላ፣ እብሊ ህዬ ምስኩናም መትነፈት ናይ እሊ በክት እሊ ጀላብ እግል ልግብኦ፣ እት መሕበር እግል ልትነዘሞ ትፋነዮም። ቀደም እለ እብ መጃምዕ አፍራም ወብዕድ መአሰሳት ተጃረት ለትፈትሐ እግሎም ምስኩናም ምሔርበት ካድም ትሩድ ሰበት ወደው ዲብ መናበረት ሰኔት ክምሰል ተዐደው ለሐበረ አሰይድ ሽመወሌ፣ እብ ሕበር ለገብእ ሽቅል ለለአዳምዕ ሰበት ቱ፣ እዳራት ወብዕዳም ለከስሶም ጀሃት ሰዳይት እግል ልውደው እግሎም መክረ። ምሽተርከት እብ ጀህቶም፣ ዲብ ምዴርያት ለህለው ምስኩናም ሐርብ ዲብ መሕበር እግል ልእተው ወልትከምከሞ፣ አብካት ሰልፈት ለኢረክበው ህዬ ሕስር እግል ልትሀየቦም፣ ክምሰልሁመ ምስል ዕምር ለመጽእ መሳድድ ዓፍየት እት አትቃላል መሕበር ዶሩ እግል ለአውፌ ትፋነው። መአሰሰት አፍረዮት ጬወ ባጽዕ እግል ደማን ወአፍረዮት ክምሰልሁመ እብ ኑዕየት ወዐደድ እግል ትጠወር ምስል ሰብ ሽርከተ ትሸቄ ክምሰል ህሌት መመቅርሓይ ናይለ መአሰሰት አሰይድ ነጋሲ ጎይቶም ሸርሐ። አሰይድ ነጋሲ እግል ኤሪና እተ ለሀበየ ሐብሬ፣ ከልፍየትለ መአሰሰት ጬወ ወሐቆ ሕርየት እበ ገብአ ዲበ አትሳናይ ወለ ተአታተ ዲበ ንዛም ሐዲስ ዝያድ 600 አልፍ ቶን ምን ጬወት ክምሰል አፍሬት አፍሀመ። እት ሰነት 2004 ጬወ ፈሬ እቱ ለዐለ አካናት እግል ሕር መንጠቀት ትጃረት እንደ ትበሀለ ክምሰል ቀረረ፣ አፍረዮት ጬወ እት ኩሩም ክምሰል ዐለ እንደ ሐበረ፣ ዲብ ሰነት 2016 እግል አፍረዮት ጬወት አርደት ውጢት እንደ ጠፍሐት፣ እት ዳሕየት ወቂሮ ሽቅለ ክምሰል አንበተት ዲብ ለአፍህም፣ ዮም ዓመት ሐድ 100 አልፍ ቶን ጬወት እግል ልትረከብ ስታት ፍጉራም ክምሰል ህለው ወደሐ። መስኡል ከደማት በቃዐት ናይለ መአሰሰት አሰይድ ዳዊት አሰፋው እብ እንክሩ፣ እግል አፍረዮት ደማን ለቡ ጬወ ሰለስ ደረጀት ሽቅየት አፍረዮት ወአትጻራይ ጬወ ክምሰል ልተብዖ ዲብ ለአፍህም፣ ለትፈሬ ጬወት አዮዲን እንደ ተሓበረ ዲበ ቀደም ዲብ ሱግ ትትከሬ፣ እብ ዋጅብ ፍሑስ ላቦራቶሪ እቡ ክምሰል ተሐልፍ አከደ። ስካን ምዴርየት ገጀረት ወሰብለ እተ ባካት ለህለየ መአሰሳት ብሕቶት እግል ሐረከት ሸዐብ ወመካይን ሕሽኩብ ለዐለ እብ ሸዋሬዕ መስሐሊት ላልትአመር ደዋይሕ ምን ድዋራት ሸሪከት እስኖታት ደህለክ አስክ ባክስ ብዳልየት ሐሊበት ላልትመደድ ከጥ ጽርግያ እብ ነሐሮም ወማሎም አትሳናይ ወዱ ዲብ ህለው። እግለ ምስዳር መዓያ ላነዘመው ወለመርሐው አንፋር እተ ለሀበወ ሐብሬ፣ እግላ ዲብ አምዕለይት መናበረቶም አህምየት ለበ ጽርግያ ዲብ አስነዮት ለነስአወ በዳሪት፣ ዲብ ብዕድ ድዋራት ዓሲመትመ እግል ተተላለ ትፋነው። ሙዲር ምዴርየት ገጀረት አሰይድ ሐይሌ መለስ እብ እንክሩ፣ ስካን ዲብ አምዕላይ ወራታቶም ለአትሐዝዮም አትሐዘዮት ለበ ወዲብ ክል ከረም ትከርብ ለዐለት ገበይ እግል ለአስኑ ለነስአወ ምስዳር ሐመዳ። ለከጥ ዲብ ክል ከረም ዲብ ከርብ ዲብ ሐረከት ሸዐብ ወመካይን መታክል ጋብእ ክምሰል ዐለ ለሐበረ መስኡል እዳረት ደዋይሕ ሐሊበት አሰይድ ሙሴ መሓሪ፣ ለእግዳ ዲብ ሸዋሬዕ ምናድሊን ለልሓብር ሸዋሬዕ ዲብ ክል ወክድ አትሳናይ እግል ልግበእ እቱመ ዲኮን፣ ሐል ዳይም እግል ልትረከብ ለከስሰ ጀሀት አሀምየት እግል ተሀቡ ትፋና። ምዴርየት ገጀረት ዳሕያት አልጌን፣ ማይ ወላኩ ወሐሊባት ለትከምክም እዳረት ተ። ሓይሳም ወሓይሳት ሐቆለ መዐደይትዬ እብ አክባር ካርጅ አቀብለኩም። እብ ድግማን አርሕብ ብኩም። ጀርመን፣ ድወል ኤሮጳ እስክ ዩክሬን ዴሽ እግል ልንደአ ክምሰል ቀረረያ ለአተንቢህ ሸሬዕ ርኢስ ፈረንሳ አትዐገበት። ወዚር ድፋዕ ጀርመን ቦሪስ ፒስቶሪዮስ ማሌ 27 ፌብርዋሪ እተ ሀበዩ ሸሬሕ፣ ለፍክረት እግለ ሐርብ ዝያድ ለአትኬልሙ ክምሰልተ ዲብ ለሐብር፣ ከብተ ክምሰል አለበ አፍሀመ። ጀርመን ምን ሰነት 2024 እስክ 2025 ዝያድ 160,000 አስልሐት እስክ ዩክሬን እግል ትንዳእ ስታት ምንመ ለሀሌ እላ፣ ዴሽ እግል ትንዳእ ስታት ክምሰል አለበ ወዚር ድፋዕ ናይለ ዱለት ውደሕ ሀላ። ርኢስ ፈረንሳ አማኑዌል ማክሮን፣ አጅግሖት ሩስያ እግል ድወል ኤሮጳ ምህም ቱ እት ልብል ለሀይቡ ለሀለ ሸሬሕ ምን ሰብ መቅደረት መቃወመት ሳድፍ ህሌት። ድወል ኤሮጳ ዲብ ዮም 26 ፌብርዋሪ ዲብ ፈረንሳ እተ ወደያሁ እጅትማዕ ሻፍግ፣ ምግባይ ወረዪም መሳፋት እግል ልትፌተት ለቀድር ሚሳይላት አስክ ዩክሬን እግል ልንደአ ክምሰል አተፈቀያ ለልትዘከር ቱ። ዩክሬን እተ ሐልፈየ አምዔላት ቅሩብ ምስል ፈረንሳ ወጀርመን እግል ረዪም ሰኖታት ለትጸንሕ እትፋቅየት አምን ወዐስከርየት ክምሰል ፈረመት ልትአመር። ሕኩመት ሜክሲኮ ዲብ እተይ ሐጺን ወአሉሚንዩም አሜሪካ ዐውል ሐዲስ እግል ትቀርር ክምሰል ቀድር ዲብ ዮም 28 ፌብርዋሪ ሐዘረት። ለሕኩመት እሊ ተሕዚር ለሓለፈት እዳረት ጆ ባይደን፣ እተይ ሐጺን ወአሉሚንዩም ሜክሲኮ ሐዲስ ንዛም ጀማርክ እግል ትቀርር ዲቡ ክምሰልቱ ሐቆለ ሸርሐቱ። ለስታት ሲያሰት ሕብዕት ክምሰልቡ ለሸርሐት ሕኩመት ሜክሲኮ፣ እብ ሰበቡ እብ ሰብር እግል ትታብዑ ክምሰልቱ ፍህምት ህሌት። አዜ እግል ትትነሰእ ለትቀድር ምስዳር ሐዳስ ዲብ እቅትሳድ ክልኢተን ለድወል ሽንርብ ዐባይ ክምሰል ትወዴ ሰብ መቅደረት ናይለ መጃል ለሐብሮ። እት ግብለት ኮርያ ዲብ ሰነት 2023 እብ ደረጀት ዓለም ለትደሀረ ዐደድ ወሊድ ክምሰል ትሰጀላ ልትሐበር ሀላ። እብ አሳስለ ሐብሬ እተ ደውለት እት ሰነት 2022 ዐደድ ወሊድ ሐቴ እም እብ ተቅይም 0.78 ክምሰል ዐላ፣ እት ሰነት 2023 ህዬ ዲብ 0.72 ክምሰል ትከረ ትሸርሐ። እብሊ፣ ዲበ ደውለት እት ሰነት 2022 ሐድ 260,000 አጀኒት ልትወለዶ ዲብ ህለው፣ እት ሰነት 2023 በህለት ደዓም ለዕልብ ዲብ ምን ተሐት 250,000 ክምሰል ትከረ ተአመረ። ለዛህረት እት መቅደረት አዳም ግብለት ኮርያ ወነሐር ሽቅል መደረት ዐባይ እግል ተአጅረ ክምሰል ቀድር፣ ወእብ ሰበበ ህዬ እቅትሳድለ ደውለት እግል ለሐውን ወለሀጎገ ክምሰል ቀድር ልትሸረሕ ሀላ። እብሊ፣ ሸቀላት ሕኩመት ግብለት ኮርያ ዐደድ ወሊድ እግል አትሓያሰ ሐዳስ ሜዛንየት እግል ተአፍግር ክምሰል ቀረረት ልትአመር። ለሕኩመት ዐደድ ወሊድ እግል አትናያት ዲብ ሐልፈየ 16 ሰነት ዝያድ 200 ቢልዮን ዶላር ክምሰል አፍገረት፣ ምናተ አስክ እለ ፍገሪት ክምሰል ኢትረከበት ምኑ ተቃሪር ለሐብር። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እብ ድግማን። እዳረት አቅሊም ጋሽ ባርካ ጌማም ሽቅለ ወዴት። ገበይ አስመረ ባጽዕ አትሳናይ ገብእ ዲበ ሀላ። ተሰነይ ሰዳይት እግል ግድዓት ዓኢላት ገብእ። ጀርመን ሸሬሕ ርኢስ ፈረንሳ አማኑኤል ማክሮን ተትዐግብ። ሕኩመት ሜክሲኮ ጀማርክ ዲብ እተይ ሐጺን አሉሚንዩም አሜሪከ ክምሰል ትወስክ አትአመረት። ግብለት ኮርያ ሕዳን ውላድ ሸቀላት ካልቅ ሀላ። ከሓይሳም ወሓይሳት መተቅብለትነ ናይ እለ ሰዓት አክባር እትለ አተምም፣ ምሴት ኬሮ በርከት ምስል ለተሌ በራምጃትና።